መጽሐፈ ነገሥት ቀዳማዊ ምዕራፍ 4። ወእምዝ ኮነ በእማንቱ መዋዕል ተጋብኡ ኢሎፍሊ ላዕለ እስራኤል ከመ ይትቃተልዎሙ ወወፅኡ እስራኤል ከመ ይትቃተልዎሙ ወተዐየኑ ውስተ አቤኔዜር ወኢሎፍሊ ተዐየኑ ውስተ አፌቅ። ወተአኀዝዎሙ ኢሎፍሊ ወተቃተልዎሙ ለእስራኤል ወነጥኡ እስራኤል ወወድቁ ቅድመ ኢሎፍሊ ወሞቱ በውእቱ ቀትል በገዳም 400 ብእሲ። ወገብኡ ሕዝብ ውስተ ትዕይንት ወይቤሉ ሊቃውንተ እስራኤል በበይነ ምንት አውደቀነ እግዚአብሔር ዮም ቅድሜሆሙ ለኢሎፍሊ? ንንሣእ ታቦተ እግዚአብሔር አምላክነ እምሴሎም ወትሑር በቅድሜነ ወታድኅነነ እምእዴሆሙ ለጸርነ። ወለአኩ ሕዝብ ውስተ ሴሎም ወአምጽእዋ እምህየ ለታቦተ እግዚአብሔር ዘይነብር ዲበ ኪሩቤል። ወክልኤሆሙ ደቂቀ ኤሊ አፍኒን ወፊንሐስ ምስለ ታቦት። ወሶበ በጽሐት ታቦተ እግዚአብሔር ውስተ ትዕይንት ወውዑ ኵሉ እስራኤል በዐቢይ ቃል ወደንገፀት ምድር። ወሶበ ሰምዑ ኢሎፍሊ ቃለ ውውዓ ወይቤሉ ኢሎፍሊ ምንት ውእቱ ዝንቱ ውውዓ ዐቢይ ዘውስተ ተዐይኒሆሙ ለዕብራውያን? ወአእመሩ ከመ ታቦተ እግዚአብሔር በጽሐት ውስተ ትዕይንት። ወይቤሉ ኢሎፍሊ ሶበ ፈርሁ አሌ ለነ እስመ አማልክት መጽኡ ኀቤሆሙ ለእሉ። አድኅነነ ዮም እግዚኦ እስመ ኢኮነ ከመዝ ትካት። አሌ ለነ መኑ ያድኅነነ እምእዴሆሙ ለእሉ አማልክት ጽኑዓን። እሉ እሙንቱ አማልክት እለ ቀተልዎሙ ለግብፅ በኵሉ መቅሠፍት ወበገዳምኒ ወጸንዑ ወኮኑ ዕደወ ተባእያነ ወተቃተልዎሙ። ወእምዝ ሶበ ተቃተልዎሙ ወድቁ ሰብአ እስራኤል ቅድመ ኢሎፍሊ ወጐዩ ኵሎሙ ውስተ አብያቲሆሙ። ወኮነ ቀትል ዐቢይ ጥቀ ወወድቁ እምእስራኤል 3000 ብእሲ። ወነሥእዋ ኢሎፍሊ ለታቦተ እግዚአብሔር ወሞቱ ክልኤሆሙ ደቂቁ ለኤሊ አፍኒን ወፊንሐስ። ወሮጸ ብእሲ ብንያማዊ እምኀበ ይትቃተሉ ወበጽሐ ውስተ ሴሎም በይእቲ ዕለት ወስጡሕ አልባሲሁ ወመሬት ዲበ ርእሱ። ወበጽሐ ኀበ ኤሊ ወናሁ ኤሊ ይነብር ዲበ መንበር ኀበ ኆኅተ አንቀጽ ወይኔጽር መንገለ ፍኖት እስመ ይትሔዘቦ ልቡ በእንተ ታቦተ እግዚአብሔር። ወቦአ ውእቱ ብእሲ ውስተ ሀገር ወዜነወ ወጸርሐት ሀገር። ወሰምዐ ኤሊ ቃለ ጽራኅ ወይቤ ምንት ውእቱ ዝንቱ ጽራኅ? ወሮጸ ውእቱ ብእሲ ወቦአ ወዜነዎ ለኤሊ። ወኤሊሰ ወልደ 98 ዓመት ውእቱ ወአዕይንቲሁኒ ተሐምጋ ወኢይሬኢ። ወይቤሎ ለውእቱ ብእሲ እምአይቴ አንተ? ወይቤሎ አነ ውእቱ ብእሲ ዘመጻእኩ እምትዕይንት እምኀበ ቀትል ወጐየይኩ አነ ዮም። ወይቤሎ ኤሊ ምንትኑ ነገሩ ዘኮነ ዜንወኒ ወልድየ። ወአውሥአ ውእቱ ብእሲ ወይቤሎ ጐዩ ሰብአ እስራኤል እምቅድመ ገጾሙ ለኢሎፍሊ ወኮነ ቀትል ዐቢይ ላዕለ ሕዝብ ወሞቱ ክልኤሆሙ ደቂቅከ አፍኒን ወፊንሐስ ወነሥእዋ ለታቦተ እግዚአብሔር። ወእምዝ ሶበ ተዘከራ ለታቦተ እግዚአብሔር ወድቀ እመንበሩ ደኃሪተ ኀበ ኆኅት ወተሰብረ ዘባኑ ወሞተ እስመ ልሂቅ ብእሲሁ ወክቡድ። ወኰነኖሙ ውእቱ ለእስራኤል 40 ዓመተ። ወመርዓቱኒ ብእሲተ ፊንሐስ ሀለወት ትለድ። ወሶበ ሰምዐት ከመ ተፄወወት ወነሥእዋ ለታቦተ እግዚአብሔር ወዘከመ ሞቱ ሐሙሃ ወምታ በኲናት በከየት። ወእምዝ ወለደት ወተመይጠ ላዕሌሃ ሕማማ ወሞተት በእማንቱ መዋዕል። ወይቤላሃ አንስት እለ ይቀውማ ኀቤሃ ኢትፍርሂ እስመ ወለድኪ ወልደ። ወኢያውሥአቶን ወኢያእመረት ልባ። ወሰመይዎ ለውእቱ ሕፃን ዌቦርኮኤቦት በእንተ ታቦተ እግዚአብሔር ወበእንተ ሐሙሃ ወበእንተ ምታ። ወይቤሉ ፈለሰ ክብሮሙ ለእስራኤል እስመ ነሥእዋ ለታቦተ እግዚአብሔር።